ܫܠܡܐ ܠܘܟܘܢ ܒܢܝ̈ ܐܘܡܬܢ ܡܘܚܒ̈ܐ، ܥܡܘܟܘܢ ܝܠܗ ܡܝܩܪܢܬܘܟܘܢ ܘܡܚܒܢܬܘܟܘܢ ܙܢܐ ܝܘܚܢܘܐ ܡܢ ܡܕܝܢܬܐ ܕܟܪܣܢܕܪ، ܐܬܪܐ ܕܪܘܣܝܐ. ܓܘ ܚܘܪܙܐ ܕܐܕܝܘܡ ܒܬ ܐܙܠܚ ܥܠ ܐܬܪܐ ܕܐܠܡܢܝܐ ܘܒܬ ܗܘܝܐ ܠܢ ܬܦܩܬܐ ܥܡ ܡܝܩܪܬܐ ܗܠܢ ܣܢ ܘܝܢܣܢ. ܡܢ ܩܕܡܝܬܐ ܕܪܚ ܫܠܡܐ ܥܠ ܡܝܩܪܬܐ ܗܠܢ. ܫܠܡܐ ܠܘܟܘܢ ܡܝܩܪܬܐ ܗܠܢ، ܩܒܘܠܘܟܘܢ ܝܘܚ ܒܫܝܢܐ ܓܘ website ܗܓܝܢܐ ܐܬܘܪܝܐ. ܫܠܡܐ ܥܠܘܟܘܢ، ܫܠܡܐ ܥܠ ܟܠ ܚܙܝܢ̈ܐ، ܗܘܝܬܘܢ ܪܒܐ ܒܣܝܡ̈ܐ ܩܕ ܐܗܐ ܬܦܩܬܐ ܡܘܪܝܙܘܬܘܢ، ܪܒܐ ܒܚܕܝܐ ܝܘܢ ܩܕ ܒܬ ܬܦܩܢ ܒܝܘܟܘܢ. ܗܘܝܬܘܢ ܒܣܝܡ̈ܐ ܐܚܬܘܢ ܡܝܩܪܬܐ ܗܠܢ، ܐܘܦ ܐܢܐ ܪܒܐ ܒܚܕܝܐ ܝܘܢ، ܘܡܢ ܓܒܐ ܕܟܠ ܥܒܘܕ̈ܐ ܕwebsite ܗܓܝܢܐ ܐܬܘܪܝܐ، ܩܒܘܠܘܟܘܢ ܝܘܢ ܒܫܝܢܐ ܓܘ ܕܐܗܐ website. ܘܕܡܓܕ ܪܒܐ ܚܕܝ ܠܝ ܘܐܝܩܪܐ ܝܠܗ ܩܬܢ ܩܕ ܗܘܝܐ ܠܢ ܬܦܩܬܐ ܥܡܘܟܘܢ. ܣܒܒ ܪܒܐ ܫܡܝܥܚ ܗܘܐ ܒܙܘܟܘܢ، ܪܒܐ ܚܘܪܙܐ ܚܙܝܚ ܗܘܐ ܓܘ internet ܩܕ ܡܨܠܘܝܐ ܝܢܐ ܐܢܫ̈ܐ ܐܚܪ̈ܢܐ. ܐܝܢܐ ܦܪܣܬ ܠܐ ܝܠܗ ܗܘܝܬܐ ܗܕܟܐ ܗܡܙܡܚ ܒܘܫ ܩܘܪܒܐ، ܝܕܥܚ ܩܬܘܟܘܢ ܘܡܕܥܚ ܩܬܘܟܘܢ ܪܒܐ ܒܢܝ̈ ܐܘܡܬܢ ܓܘ ܐܬܪܐ ܕܪܘܣܝܐ ܩܕ ܠܐ ܝܢܐ ܒܝܕܥܝܘܟܘܢ. ܐܝܩܪܐ ܓܘܪܐ ܝܠܗ ܩܬܢ. ܒܣܝܡܬܐ، ܒܣܝܡܬܐ ܪܒܐ، ܗܕܐ ܙܐ ܐܝܩܪܐ ܕܝܝ ܝܠܗ، ܘܐܢܐ ܙܐ site ܕܝܘܟܘܢ ܐܢ ܟܡܐ ܫܢ̈ܐ ܝܠܗ ܟܐ ܛܥܢܐ ܘܟܐ ܓܫܩܢܐ، ܘܡܒܣܡܢ ܪܒܐ ܒܝܗ، ܡܚܣܢ ܩܕ ܠܐ ܝܘܢ ܗܘܝܬܐ ܗܝܟ ܥܕܢܐ، ܦܪܣܬ ܠܐ ܝܠܗ ܗܘܝܬܐ ܐܬܝܢ ܪܘܣܝܐ ܝܢ ܐܪܡܢܣܬܢ ܝܢ ܓܘܪܓܣܬܢ، ܩܕ ܬܡܐ ܪܒܐ ܐܝܬܠܢ ܣܘܪ̈ܝܐ، ܡܨܢ ܬܦܩܢ ܒܝܗ. ܒܗܝܒܝ ܝܘܢ ܚܕ ܝܘܡܐ ܐܗܐ chance ܕܗܘܝ ܠܝ ܩܕ ܐܬܝܢ ܡܢ ܩܘܪܒܐ ܬܦܩܢ ܥܡܘܟܘܢ ܘܗܕܐ ܙܐ ܒܢܝ̈ ܡܠܬܢ ܬܡܐ. ܩܕ ܚܕ ܫܢ̈ܐ ܝܠܗ ܬܡܐ ܝܢܐ، ܐܝܢܐ ܚܘܡܝܐ ܝܢܐ ܠܫܢܐ، ܒܚܙܝܐ ܝܘܢ ܩܕ ܫܪ̈ܘܬܐ ܒܢܛܪܐ ܝܢܐ، ܠܫܢܐ ܒܢܛܪܐ ܝܢܐ، ܒܓܡܥܐ ܝܢܐ ܚܕܪ̈ܘܢܐ ܕܥܘܕܠܐ ܘܪܩܕܐ ܙܡܪܐ ܚܘܡܝܐ ܝܢܐ. ܪܒܐ ܡܚܕܝܢܬܐ ܝܠܗ، ܒܣܝܡܐ ܪܒܐ. ܐܠܗܐ ܐܢ ܐܬܝܬܘܢ ܡܝܩܪܬܐ ܗܠܢ، ܪܒܐ ܒܬ ܚܕܚ، ܘܕܡܓܕ ܠܐܟܐ ܐܢ ܐܬܝܬܘܢ ܠܐ ܦܫܡܝܬܘܢ ܕܐܟܝ ܕܐܡܪܘܟܘܢ، ܚܘܡܝܐ ܝܘܚ ܠܫܢܐ، ܬܫܥܝܬܢ، ܡܪܕܘܬܢ ܘܟܠ ܡܢܕܝ ܕܐܝܬ ܗܘܐ ܠܢ ܡܢ ܒܒܐ ܘܣܒܢ، ܟܠ ܡܢܕܝ ܕܚܙܝܐ ܝܘܚ، ܗܘ ܡܢܕܝ ܗܠ ܐܕܝܐ ܚܘܡܝܐ ܝܘܚ. ܐܝܬܠܢ ܗܝܒܝ ܩܕ ܡܢ ܒܬܪ ܗܕܐ ܘܝܠܕ̈ܐ ܕܝܢ ܒܬ ܚܡܝ ܠܗܘܢ. ܨܦܝܝ، ܗܘ ܒܘܩܪܐ ܩܕܡܝܐ، ܡܢܝ ܝܠܗ ܐܗܐ ܡܝܩܪܬܐ ܗܠܢ؟ ܚܕܟܐ ܗܩܝܡܘܢ ܒܘܬ ܕܝܘܟܘܢ، ܐܝܟܐ ܒܪܝܐ ܝܬܘܢ ܘܒܘܬ ܒܝܬܘܝܬܐ ܕܝܘܟܘܢ. ܗܐ. ܐܢܐ ܗܘܝܬܢ ܡܢ ܝܡܐ ܓܘ ܡܕܝܢܬܐ ܕܐܒܕܢ، ܘܚܪܬܐ 10 ܫܢ̈ܐ ܝܘܢ ܐܬܝܐ ܠܬܗܪܢ. ܓܘܪܘܣܬܢ ܓܘ ܬܗܪܢ. ܒܒܝ ܝܡܝ ܬܪܘܝܗܝ ܝܗܘܘ ܒܢܝ̈ ܒܒܪܝ، ܡܢ ܐܘܪܡܝ. ܐܝܬܐ ܐܝܬ ܗܘܐ ܠܗܘܢ ܬܡܐ ܟܪ̈ܡܢܐ ܒܚܟܢ̈ܐ، ܐܝܬ ܟܠ ܩܝܛܐ ܟܐ ܐܙܠܚ ܗܘܐ، ܚܕ ܬܠܬܐ ܝܪ̈ܚܐ ܦܝܫܚ ܗܘܐ ܓܘ ܡܬܐ، ܓܘ ܡܕܝܢܬܐ، ܒܘܫ ܙܘܕܐ ܓܘ ܡܬܐ، ܓܘ ܟܘܠܐ، ܓܘ ܟܪ̈ܡܢܐ. ܐܝܬܐ ܡܢ ܒܬܪ ܗܕܐ، ܡܢ ܒܬܪ ܓܘܪܘܣܬܢ، ܐܚܪܢܐ ܡܢ ܒܬܪ ܓܒܝܪܬܢ ܟܡܐ ܫܢ̈ܐ، ܐܝܬܐ ܥܕܢܐ ܫܘܚܠܦܐ ܗܘܐ ܠܗܘܢ ܓܘ ܐܬܪܐ، ܐܚܪܢܐ ܚܝܘܬܐ ܪܒܐ ܥܝܩܬܐ ܗܘܝܐ ܝܗܘܐ. ܐܬܐ ܠܢ ܡܢ ܓܘܪܝ ܘܒܪܘܢܝ، ܒܪܘܢܝ ܥܕܢܐ ܙܥܘܪܐ ܗܘܐ، ܐܝܬ ܠܝ ܚܕ ܒܪܘܢܐ، ܐܬܐ ܠܢ ܠܐܠܡܢ. ܐܝܬܐ ܐܚܪܢܐ ܐܕܝܐ ܟܡܐ ܫܢ̈ܐ، 27، 8 ܫܢ̈ܐ ܝܠܗ ܩܕ ܠܐܟܐ ܒܚܝܐ ܝܘܢ. ܪܒܐ ܨܦܝܝ ܡܝܩܪܬܐ ܗܠܢ، ܐܡܝܪܘܟܘܢ ܩܕ ܓܘܪܘܣܬܘܢ ܓܘ ܐܝܪܢ ܘܡܢ ܒܬܪ ܗܕܐ ܐܬܝܬܘܢ ܐܬܪܐ ܕܐܠܡܢܝܐ. ܐܝܢܐ ܡܢܕܪܫ ܕܥܪܚ ܥܠ ܐܝܪܢ. ܬܡܐ ܩܪܝܬܐ ܒܙܡܪܐ ܝܘܬ، ܫܡܝܥܐ ܝܘܚ ܙܡܪ̈ܝܬܟܝ، ܐܝܟܐ ܝܠܦܬ ܙܡܪܐ؟ ܩܪܝܬܐ ܕmusic، ܐܝܬܠܟܝ ܐܗܐ ܝܘܠܦܢܐ، ܝܢ ܗܪ ܗܕܟܐ ܒܙܡܪܐ ܝܘܬ؟ ܥܕܢܐ ܕܓܘ ܡܕܪܣܐ ܗܘܐ، ܙܥܘܪ̈ܐ ܝܘܚ ܗܘܐ ܓܘ ܐܒܕܢ، ܐܝܬ ܗܘܐ ܠܢ ܚܕ choir، ܝܗܘܐ ܪܒܝ ܫܘܪܐ ܡܝܟܐܝܠܝܢ. ܥܕܢܐ ܕܝܢ ܗܘܐ ܒܠܟܐ 6، 7 ܫܢ̈ܐ، 8 ܫܢ̈ܐ، ܚܕ ܥܕܢܐ ܙܡܝܪܚ ܓܘ choir ܕܕܘܒܘܢ. ܒܬܪ ܗܕܐ ܥܕܢܐ ܐܬܝܬܢ ܠܬܗܪܢ ܓܘ high school، ܐܝܬ ܗܘܐ ܚܕ ܡܕܪܣܐ ܕܝܢ ܝܗܘܐ ܫܡܗ رضا شاه، ܐܝܬܐ ܬܡܐ ܐܝܬ ܗܘܐ ܠܢ ܚܕ choir ܚܝܠܢܬܐ ܥܕܢܐ ܕܝܗܘܐ ܬܦܩܘ ܪܒܝ ܫܘܪܐ ܡܝܟܐܝܠܝܢ، ܐܝܬܐ ܬܡܐ ܙܡܝܪܬܢ، ܝܥܢܝ ܥܕܢܐ ܐܪܚܘܝܬ̈ܐ ܓܘܪ̈ܐ ܟܐ ܗܘܝ ܗܘܘ ܩܐ، ܡܣܠܢ ܥܕܢܐ ܡܕܪܣܐ ܦܪܩܐ ܝܢܐ ܫܘܠܐ ܡܠܟܐ ܡܠܟܬܐ ܟܐ ܐܬܝ ܗܘܘ choir ܕܝܢ ܟܠܒܠܝ ܗܘܘ ܠܗ. ܒܬܪ ܗܕܟ ܐܚܪܢܐ، ܠܒܐ professional ܠܢ ܙܡܪܬܐ ܓܘ ܓܢܢ، ܩܐ ܓܢܢ، ܩܐ ܠܝܒܐ ܠܘܝܒܐ، ܓܘ ܐܪܚܘܝܬܢ، ܝܢ ܓܘ ܚܕܟܡܐ program ܕܣܘܪ̈ܐ ܗܘܝܢ ܙܡܪܬܐ. ܒܬܪ ܗܕܟ ܡܘܒܝ ܠܗ ܩܕ ܫܘܪܐ ܠܝ ܒܙܡܪܐ، ܒܠܟܐ ܕܫܢܬܐ ܕ2000 ܗܘܝܐ ܗܘܐ ܗܘܝܬܐ ܩܕ ܐܢܐ ܒܚܙܝܐ ܝܘܢ ܗܘܐ ܩܕ ܫܢܣܘ ܐܝܬ ܗܘܐ ܠܝ ܩܕ ܓܘܪܐ ܕܚܬܝ ܪܒܝ ܫܡܥܘܢ ܒܝܬ ܝܫܘܥ، ܡܫܘܚܝܬ̈ܗ ܩܬܝ ܟܐ ܩܪܝ ܗܘܐ ܠܗܘܢ، ܘܚܪܬܐ ܪܒܝ ܗܢܝܒܠ ܐܠܚܣ، ܟܐ ܟܬܒܢ ܗܘܐ ܪܒܐ ܒܚܘܒܐ، ܟܐ ܡܫܡܥܢ ܗܘܐ ܠܗܘܢ ܡܫܘܚܝܬ̈ܗ. ܚܪܬܐ ܬܘܚܡܢ ܠܝ ܩܕ ܟܡܐ ܗܝܦܘ ܝܠܗ ܩܕ ܐܚܢܢ ܐܢܝ ܡܫܘܚܝܬ̈ܐ ܦܝܫܐ ܝܢܐ ܪܚܩܐ ܡܢ ܟܠ ܐܢܫ̈ܐ، ܣܒܒ ܠܐ ܝܢܐ ܗܘܝܐ ܒܘܣܡܢ̈ܐ، ܐܢ ܒܣܡܢܝ ܠܗܘܢ ܙܐ، ܐܚܟܝ ܚܕ، ܐܢܝ ܐܢܫ̈ܐ ܩܕ ܡܨܝܐ ܝܢܐ، ܐܝܬ ܠܗܘܢ ܡܨܝܬܐ ܩܕ ܩܪܝܬܐ ܟܬܒܬܐ ܐܢܝ ܟܐ ܡܨܝ ܩܪܝ ܠܗܘܢ. ܘܐܚܢܢ ܓܘܪܘܣܚ ܓܘ ܐܬܪ̈ܘܬܐ ܕܩܕ ܗܡܫܐ ܠܐ ܝܠܗ ܗܘܝܢ ܫܢܣ ܝܐ ܡܕܪܣܐ ܩܕ ܡܨܚ ܟܠܢ ܠܫܢܢ ܩܪܝܬܐ ܘܟܬܒܬܐ ܩܪܚ ܠܗ، ܝܥܢܝ ܝܠܦܚ ܠܗ. ܐܝܬܐ ܬܘܚܡܢ ܠܝ ܒܘܫ ܨܦܝܝ ܝܠܗ ܒܐܘܪܚܐ ܕmusic ܨܦܝܝ ܟܐ ܡܨܐ ܗܘܝܐ ܗܝܪܢܬܐ ܩܕ ܐܢܫ̈ܐ ܐܢܝ ܡܫܘܚܝܬ̈ܐ ܚܝܠܢ̈ܐ ܡܡܛܝ ܠܗܘܢ ܐܢ ܢܬ̈ܐ ܕܒܢܝ̈ ܡܠܬ. ܫܘܪܐ ܠܝ ܒܡܫܘܚܝܬ̈ܐ ܕܪܒܝ ܗܢܝܒܠ، ܐܝܬܐ ܚܕ ܐܢܐ CD ܡܠܝ ܠܢ ܒܫܡܐ ܕܐܘܪܡܝ، ܣܒܒ ܐܝܬ ܠܗ ܚܕ ܐܢܐ ܡܫܘܚܬܐ ܒܘܬ ܐܘܪܡܝ، ܗܩܝܬܐ ܕܐܘܪܡܝ ܐܝܬܢ ܓܘܗ، ܫܦܝܪܬܐ ܡܫܘܚܬܐ ܝܠܗ، ܫܡܗ ܡܘܬܝ ܠܢ ܐܘܪܡܝ. ܘܓܘ ܕܐܗܐ CD ܐܢܐ ܚܡܫܐ ܕܢ̈ܐ ܡܢ ܡܫܘܚܝܬ̈ܗ ܒܙܡܪܐ ܝܘܢ، ܘܐܘܦ ܚܕ 10 ܕܢ̈ܐ ܕܟܠܡܐ ܥܒܕܐ ܠܝ ܒܩܠܐ ܕܓܢܗ. ܚܕ ܐܘܪܚܐ ܐܝܢܝ ܗܘܐ ܩܕ ܐܗܐ ܩܠܗ ܨܦܝܝ ܦܐܫ ܗܘܐ ܩܕ ܚܪܐ. ܐܝܬܐ ܢܝܫܐ ܕܬܪܝ ܕܗܘܐ ܠܗ ܩܕ ܐܗܐ ܡܫܓܠܐ ܝܘܢ ܐܢܝ ܗܘܙ ܥܬܝܩ̈ܐ، ܩܕ ܦܝܫܐ ܝܢܐ ܬܠܝܩ̈ܐ، ܡܘܢܫܝ̈ܐ، ܘܐܢܝ ܒܫܩܠܐ ܝܘܢ ܐܢܝ ܡܫܘܚܝܬ̈ܐ ܬܙܐ ܡܬܘܝܐ ܝܘܢ ܥܠܝܗܝ، ܐܝܬܐ ܐܢܝ ܒܕܐܗܐ ܦܨܠܐ ܒܙܡܪܐ ܝܘܢ. ܘܫܠܘܫܢ ܕܩܕ ܗܬܡܢ ܐܢܝ instrument ܡܦܠܚܢ ܠܗܘܢ ܩܕ ܝܢܐ ܐܨܠܝ̈ܐ، ܩܕ ܗܘܝ ܣܘܪ̈ܝܐ ܡܘܦܠܚ̈ܐ. ܐܝܬܐ ܠܕܐܝܐ ܕܪܒܐ ܒܟܠܝܐ ܝܘܢ، ܚܪܬܐ ܒܘܫ ܙܘܕܐ ܒܥܝܐ ܝܠܗ ܚܕ ܕܟܪܐ ܕܡܘܬ̈ܐ، ܘܚܕ ܣܦܪ ܗܘܝܐ ܝܠܗ ܠܡܘܬ̈ܐ. ܐܝܬܐ ܫܠܘܫܢ ܗܘ ܡܢܕܝ ܡܚܝܢܐ ܒܕܗܝ ܐܢܕܙܐ ܩܕ ܡܨܢ، ܐܢܫܐ ܒܢܘܫܗ ܚܕܟܐ ܟܬܘܢ ܝܠܗ، ܐܝܬܐ ܫܠܘܫܢ ܐܕܝܐ ܚܙܚ ܡܘ ܒܕ ܗܘܝܐ. ܡܢ ܒܬܪ ܕܐܝܢ، ܚܕܟܡܐ ܕܢ̈ܐ ܙܡܪ̈ܝܬܐ ܡܫܘܚܬܐ ܕܡܬܠܐ ܢܝܢܒ ܠܡܣܘ، ܡܘܬܝ ܠܗ music ܥܠܘܗ، ܚܪܬܐ ܡܢ ܡܝܩܪܐ ܒܒܓܢ ܠܙܪܝܢ، ܚܘܪܢ ܝܠܗ ܓܘ ܐܘܪܡܝ، ܚܕ ܐܢܐ ܡܫܘܚܬܐ ܐܝܬ ܠܗ ܬܘܚܪܘܢܝܐ ܕܡܬܐ ܪܒܐ ܫܦܝܪܬܐ ܝܠܗ، ܐܝܐ ܡܘܬܒܝ ܠܝ music ܥܠܘܗ، ܒܕܐܗܐ ܦܨܠܐ ܦܠܚܢ. ܪܒܐ ܨܦܝܝ. ܡܝܩܪܬܐ ܗܠܢ، ܐܕܝܐ ܩܕ ܡܘܕܟܪܚ ܓܘ ܗܡܙܡܬܐ ܫܡܐ ܕܡܢܚܐ ܗܢܝܒܠ ܐܠܚܣ، ܓܘ ܕܐܗܐ ܥܬܝܕ ܕܐܟܝ ܒܥܝܢ ܡܕܟܪܢ ܩܐ ܟܠ ܫܡܥܢ̈ܢ ܘܚܙܝܢ̈ܢ ܩܕ ܒܬ ܗܘܝ ܠܢ ܬܦܩܬܐ ܥܡܘܟܘܢ ܘܗܡܙܡܚ ܒܘܬ ܡܢܚܐ ܗܢܝܒܠ ܐܠܚܣ، ܐܚܟܝ ܐܘܕܝܘ، ܚܘܪܙܐ ܩܕܡܝܐ، ܒܥܝ ܠܢ ܗܡܙܡܚ ܥܡܘܟܘܢ، ܡܕܥܚ ܩܬܘܟܘܢ، ܩܐ ܟܠ ܚܙܝܢ̈ܢ ܘܫܡܥܢ̈ܢ، ܘܚܘܪܙܐ ܕܬܪܝ ܪܒܐ ܐܢܢܩܝܬܐ ܝܠܗ ܗܡܙܡܚ ܒܘܬ ܕܐܗܐ ܦܪܨܘܦܐ، ܘܐܚܬܘܢ ܪܒܐ ܩܘܪܒܐ ܗܘܝܬܘܢ، ܪܒܐ ܨܦܝܝ ܝܕܥܝܬܘܢ، ܘܒܚܫܒܢ ܪܒܐ ܡܢܕܝܢ̈ܐ ܒܬ ܗܩܝܬܘܢ ܩܬܢ ܒܘܬ ܡܢܚܐ ܗܢܝܒܠ ܐܠܚܣ. ܐܝܐ ܕܬܝܢ ܩܕ ܒܘܩܪܘܟܘܢ ܒܘܬ music ܡܘܩܪܝܬܘܢ، ܡܘܩܪܝܬܘܢ. ܐܢܐ ܐܚܟܝ ܟܐ ܡܨܢ ܬܝܢ ܩܕ ܚܕ ܡܬܚܐ ܚܫܬܢ ܠܐܟܐ music school ܕܡܕܝܢܬܐ ܕܒܘܢ، ܚܪܬܐ ܬܥܠܝܡܐ ܕܩܠܐ ܝܐ solfège ܩܪܝܬܢ. ܘܚܕ ܡܬܚܐ ܕܐ ܟܣ ܡܝܩܪܐ ܡܓܝܕ ܕܪܚܫܢܝ ܩܕ ܝܠܗ ܚܕ musician ܐܝܪܢܝܐ ܪܒܐ ܫܡܗܐ، ܟܣ ܕܗܘ ܚܕܟܐ ܐܢܐ ܩܪܝܬܢ. ܡܢ ܕܐܝܐ ܙܘܕܐ ܠܐ ܝܘܢ ܩܪܝܬܐ ܬܝܢ music. ܐܝܢܐ ܚܕ ܙܡܪܬܐ ܝܐ ܙܡܪܐ ܕfolklore، ܗܝܟ ܠܙܡ ܕܠܐ ܝܠܗ ܩܕ ܗܬܡܢ ܢܘܬܐ ܝܕܥܝ ܝܢ ܗܘܐ ܒܩܪܝܐ. ܐܢܐ ܒܘܫ ܙܘܕܐ ܗܪ ܢܝܫܝ ܐܗܐ ܝܠܗ ܩܕ ܐܢܝ ܡܢܕܝܢ̈ܐ، ܐܢܝ ܡܠܘܕܝ̈ܐ ܕܒܢܝ̈ ܡܬܐ ܓܡܥܢ ܠܗܘܢ ܩܕ ܗܘܝܢܐ ܕܢܕܘܢܐ، ܐܕܝ ܦܘܠܚܢܐ ܝܢܐ، ܐܕܝ ܡܢ ܚܫܐ ܝܠܗ، ܒܠܝܝܐ ܝܢܐ، ܝܢ ܟܘܡܝܕ، ܐܢܝ ܝܢܐ ܪܒܐ ܕܩܪ̈ܢܐ، ܚܕ collection ܝܢܐ ܩܐ culture ܕܝܢ. ܐܢܝ ܓܪܓ ܦܝܫܝ ܓܘܡܥܐ ܒܚܫܒܢ. ܪܒܐ ܨܦܝܝ ܫܘܠܐ ܥܒܕܬܘܢ، ܣܒܒ ܐܢ ܠܐ ܗܕܟܐ ܗܘܝ ܡܚܕܝܘܟܘܢ ܦܪ̈ܨܘܦܐ ܩܕ ܟܠܘܫܬܘܢ، ܓܡܘܥܝܬܘܢ ܐܢܝ folklore ܩܕ ܦܝܫܝ، ܚܕܟܡܐ ܫܢ̈ܐ ܥܒܪܝ، ܟܠ ܡܢܕܝ ܒܬ ܬܠܩ ܘܒܬ ܐܙܠ. ܗܝ ܕܘܙ ܝܠܗ. ܣܒܒ ܚܕ ܡܢܕܝ ܕܩܕ ܐܝܬܢ ܐܢܐ ܒܚܙܝܐ ܝܘܢ ܩܕ ܐܕܝܐ ܪܒܐ ܪܒܐ ܡܢ ܙܡܪ̈ܐ ܕܝܢ ܒܙܡܪܐ ܝܢܐ ܙܡܪ̈ܝܬܐ ܩܕ ܡܫܘܚܝܬ̈ܐ ܚܕ ܡܥܢܝܐ ܠܝܬ ܠܗܘܢ. ܝܢ ܗܕܐ ܙܐ ܡܠܘܕܝ̈ܐ، ܗܘܙ̈ܐ ܒܚܙܝܐ ܕܩܘܪܕܝܐ ܝܢܐ، ܝܢ ܬܘܪܟܝܐ ܝܢܐ، ܝܢ ܐܝܪܢܝܐ، ܝܢ ܟܘܡܐ ܕܐܢܝ ܒܫܩܠܐ ܝܢܐ، ܐܚܟܝ ܒܠܫܢܐ ܣܘܪܝܝܐ ܒܙܡܪܐ ܝܢܐ، ܝܥܢܝ ܐܝܐ ܠܐ ܝܠܗ ܗܝܟ ܚܕ ܗܝܪܢܬܐ ܠܩܐ ܐܘܡܢܘܬܐ ܕܝܢ، ܠܩܐ ܣܦܪܝܘܬܐ ܕܝܢ، ܠܩܐ music ܕܝܢ. ܗܝܟ ܕܪܩܘܒܠܝܬܐ ܠܝܬ ܠܝ ܡܢ ܡܫܬܘܬܐ، ܡܢ ܐܪܚܘܬܐ، ܡܢ ܪܩܕܐ ܘܫܘܪܐ. ܪܒܐ ܕܟܐ ܡܚܒܢ ܓܢܝ ܕܪܩܕܢ ܫܘܪܢ، ܐܝܢܐ ܒܚܫܒܬܐ ܕܝܝ ܒܘܫ ܨܦܝܝ ܝܠܗ ܩܕ ܡܨܚ ܗܝܪܢܐ ܗܘܚ، ܦܠܚܚ ܥܠ music ܕܓܢܢ، ܘܐܝܢ ܠܒܠܚ ܠܗ ܩܕܡܝܐ ܗܠ ܕܐܚܟܝ copy ܥܒܕܚ. ܕܘܙ، ܕܘܙ. ܣܒܒ ܐܕܝ ܪܒܐ ܡܦܫܡܢܬܐ ܝܠܗ، ܓܝܠܐ ܕܝܢ، ܓܘ ܦܪܝܫܐ ܦܪܝܫܐ ܐܬܪ̈ܘܬܐ ܒܘܪܒܙܐ ܝܘܚ، ܠܐ ܝܕܥܝ ܠܫܢܐ. ܠܐ ܝܕܥܝ. ܘܩܬܝ ܡܘ ܠܙܡ ܝܠܗ؟ ܗܘܝ ܡܫܬܘܝܬ̈ܐ، ܗܘܝ ܨܦܝܝ ܙܡܪ̈ܝܬܐ ܩܐ ܪܩܕܐ. ܐܚܟܝ ܫܝܚܢ̈ܐ، ܐܚܟܝ ܪܩܕܝ، ܫܘܪܝ ܘܚܕܝ. ܐܢܝ ܠܐ ܝܢܐ ܒܫܡܥܝܐ ܘܠܐ ܝܢܐ ܦܪܡܘܝܐ ܡܘܕܝ ܒܙܡܪܐ ܝܬܘܢ. ܐܢ ܚܒܪ̈ܢܐ ܒܣܝܡ̈ܐ ܕܙܡܪ̈ܝܬܐ ܐܢܝ ܠܐ ܝܢܐ ܦܪܡܘܝܐ. ܘܪܒܐ ܐܝܬ ܐܕܝ ܙܡܪ̈ܝܬܐ ܕܐܟܝ ܕܐܡܪܘܟܘܢ ܩܕ ܝܢܐ ܐܚܟܝ ܩܐ ܪܩܕܐ ܘܠܐ ܝܠܗ ܐܢܢܩܝܬܐ ܒܘܬ ܡܘܕܝ ܒܙܡܪܐ ܝܢܐ. ܗܐ، ܐܘܦ ܐܢܐ ܗܝ ܥܕܢܐ ܕܚܕ ܕܘܟܬܐ ܐܢ ܒܙܡܪܢ، ܝܥܢܝ ܠܐ ܝܘܢ ܚܕ ܐܢܫܐ ܩܕ ܗܬܡܢ ܬܝܢ ܪܒܐ ܣܢܝܩܬܢ ܗܬܡܢ ܐܙܠܢ ܠstage، ܠܐ، ܐܢܝ ܫܕܝ ܠܐ ܝܠܗ، ܐܝܢ ܕܨܦܝܝ ܝܠܗ، ܐܝܢܐ ܓܘ ܚܕܟܡܐ ܓܡܥܝܬ̈ܐ ܩܕ ܝܢܐ ܒܘܫ ܙܘܕܐ، ܝܥܢܝ ܬܢܚ، ܦܪܡܘܝܐ ܝܢܐ ܐܢܫ̈ܐ ܒܘܬ ܚܒܪ̈ܢܐ، ܒܘܬ ܡܫܘܚܬܐ، ܒܘܬ ܗܘܙ، ܐܗܡܝܐ ܕܝܗܒܢܐ، ܓܘ ܗܕܟܐ ܕܘܟܢ̈ܐ ܒܘܫ ܟܐ ܡܚܒܢ ܙܡܪܢ، even ܐܢ ܗܘܝܐ ܠܐ ܒܚܕ instrument، musical instrument. ܣܒܒ ܐܘ ܕܐܟܝ ܕܐܡܪܢ ܢܝܫܝ ܡܡܛܝܬܐ ܕܐܢܝ ܡܫܘܚܝܬ̈ܐ ܝܠܗ. ܘܗܝ ܥܕܢܐ ܕܚܕ ܪܩܕܐ ܗܘܝܐ ܝܠܗ ܓܘܗ، ܗܘܫܐ ܕܐܢܫܐ ܒܪܚܫܐ ܝܠܗ ܠܕܐܢܝ ܪܩܕܐ، ܚܪܬܐ ܗܘܫܐ ܠܐ ܝܠܗ ܗܘܝܐ ܐܚܪܢܐ ܠܚܒܪ̈ܢܐ. ܐܝܬܐ، ܐܡܪܢ ܠܝܬ ܠܝ ܕܪܩܘܒܠܝܬܐ ܡܢ ܪܩܕܐ ܘܫܘܪܐ، ܐܝܢܐ ܗܡܫܐ ܐܢ ܟܠܫܢ ܐܢ ܦܪܫܢܢ ܡܢ ܩܕܡ ܗܕܐ ܝܢ ܡܢ ܒܬܪ ܗܕܐ، ܐܝܢܐ ܗܝ ܥܕܢܐ ܕܙܡܪܐ، ܐܢܝ ܠܐ ܚܒܛܝ ܓܘ ܐܘܝܕܠܐ، ܩܕ ܐܢܫ̈ܐ ܒܘܫ ܙܘܕܐ ܗܘܫܐ ܐܙܠ ܠܡܫܘܚܝܬ̈ܐ. ܡܝܩܪܬܐ ܗܠܢ، ܗܡܘܢܐ ܝܘܢ ܚܕ ܝܘܡܐ ܒܬ ܐܬܝܬܘܢ ܠܐܟܐ ܠܐܬܪܐ ܕܪܘܣܝܐ. ܒܬ ܗܘܝ ܠܢ ܚܕ ܪܡܫܐ ܣܘܕܢܐ، ܘܙܡܪܝܬܘܢ ܘܗܡܙܡܝܬܘܢ ܘܒܠܟܐ ܕܡܘܫܚܬܐ ܒܬ ܩܪܝܬܘܢ، ܘܪܒܐ ܡܢ ܒܢܝ̈ ܐܘܡܬܐ ܕܝܢ ܒܬ ܦܪܡܝ ܩܬܘܟܘܢ. ܩܐ ܓܝܠܐ ܒܬ ܗܘܝ ܪܩܕܐ ܘܫܘܪܐ ܘܟܘܡܐ ܕܐܢܝ ܒܥܝ، ܐܝܢܐ ܩܐ ܕܐܢܝ ܦܪ̈ܨܘܦܐ ܕܩܕ ܒܬ ܦܪܡܝ ܩܬܘܟܘܢ ܪܒܐ ܐܢܢܩܝܬܐ ܒܬ ܗܘܝܐ، ܣܒܒ ܐܢܫ̈ܐ ܐܕܝܐ ܒܪܓܫܐ ܝܢܐ ܩܕ ܠܙܡ ܚܡܚ ܠܗ ܡܪܕܘܬܢ، ܚܡܚ ܠܗ ܬܫܥܝܬܢ ܘܠܫܢܢ، ܘܝܕܥܝ ܒܙܢ ܩܕ ܐܚܢܢ ܝܘܚ، ܩܕ ܠܐ ܝܘܚ ܦܪܝܩܐ، ܠܐ ܝܢܐ ܫܝܦܢ ܡܢ ܦܬܐ ܕܐܪܥܐ، ܩܕ ܐܚܢܢ ܝܘܚ ܘܐܝܬ ܗܘܐ ܘܒܬ ܗܘܚ. ܩܕ ܠܙܡ ܗܕܟܐ ܚܡܚ ܠܗ ܓܢܢ. ܘܗܡܘܢܐ ܝܘܢ ܚܕ ܝܘܡܐ ܒܬ ܐܬܝܬܘܢ ܠܐܟܐ، ܗܕܟܐ ܘܗܕܟܐ ܝܬܒܚ. ܐܘܦ ܐܢܐ ܗܡܘܢܐ ܝܘܢ. ܒܣ ܕܓܝܠܐ ܩܕ ܥܒܕܬܘܢ، ܐܢܐ ܙܐ ܒܚܫܒܢ ܗܘܐ ܒܠܟܐ ܕܪܒܐ ܠܐ ܡܚܒܝ، ܐܝܢܐ ܐܝܬ ܗܘܐ ܠܢ ܐܢܐ ܚܘܪܙܐ ܦܪ̈ܝܫܐ، ܩܕ ܗܪ ܒܕܐܢܝ instrument ܡܐܟ ܕܘܕܘܟ، ܡܐܟ ܙܪܢܐ ܕܘܠܐ، ܡܐܟ ܣܬܐܪ، ܐܢܐ ܡܦܠܘܚܐ ܗܘܐ ܫܘܠܐ، ܐܝܬ ܗܘܐ ܓܝܠܐ ܪܒܐ ܓܘ ܕܐܢܝ برنامج concert، ܐܝܬ ܪܒܐ ܩܬܝ ܕܐܟܝ ܬܢܝ interesting ܝܗܘܐ، ܩܕ ܐܣܠܢ ܠܐ ܝܗܘܐ ܚܙܝܐ ܪܒܐ ܡܢܝܗܝ ܐܢܝ ܕܡܚܣܢ ܓܘ ܐܡܪܝܟܐ ܗܘܝܐ ܝܢܐ، ܐܢܝ ܕܓܘ ܐܝܪܢ ܝܢ ܓܘ ܝܘܪܘܦ ܬܦܘܬ ܕܐܝܬ ܠܗܘܢ ܚܙܝܐ ܝܢܐ. ܐܝܢܐ ܪܒܐ ܡܢܝܗܝ ܓܘ ܐܡܪܝܟܐ ܐܢܝ instrument ܕشرق، ܝܢ، ܠܐ ܝܗܘܐ ܚܙܝܐ، ܐܝܬ ܩܬܝ ܪܒܐ interesting ܝܗܘܐ. ܝܥܢܝ، ܐܢܐ ܓܢܝ ܓܘ ܒܝܬܐ، ܚܘܒ ܐܚܢܢ ܕܐ ܥܕܢܐ ܓܝܠ ܗܘܝܚ ܗܘܐ، ܒܠܟܐ ܕܠܐ ܡܫܡܥܚ ܗܘܐ، ܬܢܚ ܗܘܐ، مثلا ܒܒܐ ܝܡܢ ܡܫܡܥ ܗܘܐ ܠܗܘܢ ܐܢܝ ܙܡܪ̈ܝܬܐ، ܚܕܟܐ ܬܢܚ ܗܘܐ ܐܢܝ ܡܘ ܝܢܐ ܫܘܠܐ، ܐܝܢܐ ܟܪܝ ܡܘܬܒܐ ܠܗܘܢ ܥܠܝ. ܚܪܬܐ ܚܙܐ ܠܝ ܩܕ ܐܢܢܩܝܐ ܝܢܐ، ܠܐ ܝܢܐ ܕܐܟܝ ܩܕ ܒܚܫܒܚ ܗܘܐ. مثلا ܚܘܒ ܗܝ ܥܕܢܐ ܓܝܠ ܝܘܚ ܗܘܐ ܪܒܐ music ܕpop ܡܘܕܝ ܗܘܝܬ ܗܘܐ. ܚܘܒ ܐܢܝ ܟܐ ܡܫܡܥܚ ܗܘܐ ܠܗܘܢ، ܐܝܢܐ ܓܘ ܒܝܬܐ ܠܐ ܩܕ ܐܘܝ ܟܐ ܡܦܠܚܝ ܗܘܐ ܠܗܘܢ. ܚܪܬܐ ܚܘܒ ܓܘ ܢܬܢ ܦܝܫܐ ܗܘܐ، ܚܪܬܐ ܚܙܐ ܠܝ ܒܝܢ ܟܪܐ ܕܓܢܝܗܝ ܡܘܬܒܐ. ܪܒܐ ܨܦܝܝ. ܡܝܩܪܬܐ ܗܠܢ، ܐܚܢܢ ܠܐܟܐ ܐܝܬܠܢ ܓܘ ܡܕܝܢܬܐ ܕܝܢ ܕܝ ܒܚܝܐ ܝܠܗ ܚܕ ܙܡܪܐ ܕܐܘܦܪܐ، professor، ܡܝܩܪܐ ܣܪܓܝ ܓܝܘܪܓܝܙܘܦ، ܒܪܝܐ ܕܐܪܡܢܝܐ ܝܠܗ، ܦܘܪܩܐ ܠܗ ܟܘܢܣܪܒܛܘܪܝܐ، ܦܠܝܚܐ ܝܠܗ ܓܘ ܦܝܠܗܪܡܘܢܝܐ ܪܒܐ ܪܒܐ ܫܢ̈ܐ، ܓܘ ܚܕ ܡܕܝܢܬܐ ܐܚܪܬܐ ܓܘ ܪܘܣܝܐ، ܗܘܝܐ ܝܠܗ ܡܕܒܪܢܐ ܕܕܗܝ ܦܝܠܗܪܡܘܢܝܐ، ܗܘܝܐ ܝܠܗ solist ܬܡܐ، ܪܒܐ ܫܢ̈ܐ ܙܡܝܪܐ ܝܠܗ، ܘܐܕܝܐ ܒܚܝܐ ܝܠܗ ܠܐܟܐ ܓܘ ܕܐܗܐ ܡܕܝܢܬܐ ܕܝܢ، ܐܬܝܐ ܝܠܗ ܩܘܪܒܐ ܩܐ ܐܬܘܪ̈ܝܐ. ܘܩܕ ܒܪܬܗ، ܐܝܬܠܗ ܒܪܬܐ، 16 ܫܢ̈ܐ ܝܠܗ، ܗܘܝܐ ܩܘܪܒܐ ܩܐ ܐܬܘܪ̈ܝܐ، ܩܕ ܝܕܥܐ ܩܕ ܐܝ ܡܢܝ ܝܠܗ. ܠܐ ܦܝܫܐ ܓܘ ܢܘܟܪܝܐ. ܘܐܘܢ، ܗܕܟܐ ܬܚܡܢܝܬ̈ܗ ܡܐܟ ܬܚܡܢܝܬ̈ܐ ܕܝܘܟܘܢ ܪܒܐ ܨܦܝܝ ܝܢܐ، ܒܘܬ ܙܡܪ̈ܐ، ܒܘܬ ܠܫܢܢ، ܒܘܬ ܬܫܥܝܬܢ، ܒܘܬ ܡܪܕܘܬܢ. ܘܚܕ ܝܘܡܐ ܕܐܟܝ ܕܐܡܪܝ ܐܢ ܐܬܝܬܘܢ ܠܐܟܐ ܒܬ ܬܦܩܝܬܘܢ ܥܡ ܕܐܗܐ ܦܪܨܘܦܐ، ܘܒܚܫܒܢ ܪܒܐ ܒܬ ܚܕܝܢ. ܚܕ ܣܘܕܢܬܐ concert، ܚܕ ܣܘܕܢܐ ܪܡܫܐ. ܘܐܢܫ̈ܐ ܟܠܗ ܒܬ ܚܕܝ ܫܡܥܝ ܘܒܩܬܘܟܘܢ ܘܩܐ ܡܝܩܪܐ ܣܪܓܝ، ܘܒܐܚܢܘܟܘܢ ܝܕܥܝܬܘܢ ܡܘܕܝ ܝܠܗ، ܘܒܠܟܐ ܕܐܢ ܟܘܝܐ ܕܐ ܡܨܝܬܘܢ ܚܕ ܡܢܕܝ ܡܘܕܝ ܝܠܗ ܙܡܪܝܬܘܢ. ܘܐܢܐ ܕܪܒܐ ܒܬ ܚܕܝܢ، ܒܣܝܡܬܐ ܩܐ ܡܚܫܚܬܟ. ܪܒܐ ܨܦܝܝ. ܡܝܩܪܬܐ ܗܠܢ، ܓܘ ܒܝܬܘܬܐ ܕܝܘܟܘܢ ܗܘܝܐ ܝܢܐ ܐܢܫ̈ܐ ܩܕ ܙܡܝܪܐ ܝܢܐ؟ ܥܠ ܡܢܝ ܦܠܛܐ ܠܗ ܐܗܐ ܒܪܬܐ ܗܠܢ ܓܘ ܕܗܘ ܒܝܬܐ ܩܕ ܗܕܟܐ ܫܘܪܝܬ ܠܗ ܒܙܡܪܐ؟ ܘܠܐ، ܒܒܝ ܢܘܬ ܟܐ ܝܕܥ ܗܘܐ، ܒܒܝ ܫܡܫܐ ܗܘܐ، ܓܘ ܫܡܫܐ ܟܠܗ ܟܐ ܙܡܪܝ. ܝܥܢܝ ܡܢ ܣܘܪܝܬܐ ܐܚܢܢ ܗܪ ܓܘ music ܓܘܪܘܣܐ، ܐܝܬܐ ܟܠ ܚܬܘܬܝ ܗܘܝܚ ܓܘ choir ܒܙܡܪܐ. ܐܝܬܐ ܐܢܝ ܐܚܪ̈ܢܐ ܩܠܐ ܡܢܝ ܕܐ ܒܘܫ ܨܦܝܝ ܝܠܗ، ܝܥܢܝ ܩܠܐ ܕܝܝ ܚܕ ܡܢܕܝ ܠܐ ܝܠܗ، ܝܥܢܝ ܩܠܐ ܕܐܢܝ ܨܦܝܝ ܝܠܗ. ܐܝܢܐ ܐܢܐ ܕܘܢ ܗܘܝܬܐ ܦܬܢܬܐ، ܫܘܪܝܬܘܢ ܒܙܡܪܐ. ܪܒܐ ܨܦܝܝ ܡܝܩܪܬܐ ܗܠܢ، ܚܕ ܓܪ ܗܘܝܐ ܗܘܐ ܦܬܢܬܐ ܩܕ ܦܝܫܝ ܗܘܐ ܐܢܝ ܙܡܪ̈ܝܬܐ، ܩܕ ܐܗܐ ܫܘܠܐ ܨܦܝܝ ܥܒܕܐ ܗܘܐ ܠܗ. ܒܣܝܡܬܐ. ܪܒܐ ܨܦܝܝ. ܡܝܩܪܬܐ ܗܠܢ، ܚܬܘܬܘܟܘܢ ܐܝܟܐ ܝܢܐ؟ ܘܐܢܐ ܐܝܬܠܝ، ܝܘܚ ܐܫܬܐ ܚܬܘܬ̈ܐ ܚܕ ܐܚܘܢܐ. ܐܚܪܢܐ ܚܕ ܚܬܝ ܓܘ ܐܝܪܢ ܝܠܗ، ܩܕ ܝܠܗ ܒܟܬܐ ܕܪܒܝ ܫܡܥܘܢ ܒܝܬ ܝܫܘܥ، ܡܢ ܚܒܪܬܗ، ܢܘܓܬܗ، ܫܘܠ، ܒܢܘܢ̈ܗ ܬܡܐ ܟܐ ܗܘܝ. ܐܝܬܐ ܬܠܬܐ ܕܐܢܝ ܐܝܬܠܝ ܚܬܘܬ̈ܐ ܓܘ ܐܡܪܝܟܐ، ܘܚܕ ܚܬܐ ܐܚܪܬܐ ܙܐ ܐܝܬܠܝ ܠܐܟܐ ܓܘ ܓܪܡܢܝܐ. ܐܚܘܢܝ ܟܐ ܗܘܐ ܓܘ ܐܝܪܢ، ܐܝܢܐ ܐܕܝܐ ܩܘܪܒܐ ܕܚܕ ܫܢܬܐ ܝܠܗ، ܚܕܟܐ ܚܝܫܐ ܝܠܗ ܠܐܡܪܝܟܐ، ܩܐ ܚܙܝܬܐ ܫܘܠܗ ܒܬ ܦܐܫ ܚܕ ܡܬܚܐ ܬܡܐ. ܪܒܐ ܨܦܝܝ، ܪܒܐ ܨܦܝܝ. ܘܚܕ ܝܘܡܐ ܒܠܟܐ ܕܐܘܦ ܥܡ ܚܬܘܬܘܟܘܢ ܗܘܝ ܠܢ ܬܦܩܝܬ̈ܐ، ܘܒܠܟܐ ܕܐܢܝ ܒܬ ܙܡܪܝ ܚܕ ܡܢܕܝ. ܒܠܟܐ. ܫܡܥܚ ܠܗ ܩܠܐ ܕܐܢܝ ܘܚܙܚ ܩܠܐ ܕܡܢܘܟܘܢ ܒܘܫ ܨܦܝܝ ܝܠܗ. ܒܣܝܡܬܐ. ܨܦܝܝ ܡܝܩܪܬܐ ܗܠܢ، ܐܕܝܐ ܓܘ ܕܐܗܐ ܗܡܙܡܬܐ ܚܫܚܬܐ ܝܠܗ ܛܠܒܚ ܚܕ ܥܘܢܝܬܐ ܕܚܕ ܙܡܪܬܐ. ܚܕ ܕܐܢܐ، ܬܪܝ ܬܠܬܐ ܥܘܢܝ̈ܬܐ ܝܢܐ، ܗܩܝܢ ܩܕ ܐܬ ܡܘܒܝ ܠܗ، ܐܬܐ ܠܗ ܦܝܫܬܐ ܟܬܝܒܬܐ ܒܪܒܝ ܗܢܝܒܠ. ܗܝ ܥܕܢܐ ܕܚܕܐ ܓܗܐ ܚܫܬܢ ܗܘܐ ܐܘܪܡܝ، ܐܝܬ ܐܢܐ ܗܪ ܗܕܟܐ ܩܕ ܡܚܡܫܚ ܟܘܝܢ ܕܢܕܘܢܐ، ܐܝܬ ܐܝܐ ܙܡܪܬܐ ܕܡܠܚܘܡܢ ܒܝܚ ܫܥܪ̈ܐ ܙܡܪ̈ܝܬܐ ܕܐܘܫܥܢܐ، ܒܙܡܪܘܢ ܗܘܐ. ܚܪܬܐ ܚܙܐ ܠܝ ܚܫ ܠܗ ܓܘ ܐܘܬܓܘ ܚܕ ܚܨܐ ܕܠܐ ܓܪܫ ܠܗ ܐܬܐ ܠܗ، ܚܪܬܐ ܐܡܝܪܗ ܩܕ ܬܐ ܐܢܐ ܟܬܝܒܢ ܩܐ ܕܐܗܐ ܡܠܘܕܝ ܕܩܕ ܒܙܡܪܬ ܚܕ ܡܫܘܚܬܐ، ܐܡܐ ܐܬܐ ܠܗ ܥܠܘܗ ܙܡܘܪܐ. ܚܪܬܐ ܐܚܪܢܐ ܗܪ ܬܡܐ ܐܝܬ ܐܘܐ ܙܡܝܪܐ ܠܗ ܐܢܐ، ܩܪܝܐ ܠܗ ܐܢܐ ܙܡܝܪܐ ܠܝ، ܐܝܬ ܐܚܪܢܐ ܐܝܐ ܦܝܫܠܗ، ܐܝܬ ܐܝܐ ܟܐ ܡܨܢ ܕܢܕܢܢ ܩܬܘܟܘܢ. ܪܒܐ ܨܦܝܝ، ܦܩܕܘܢ. ܗܐ، ܒܣܡܬܐ. ܦܝܫܬܐ ܝܘܢ ܪܥܫܬܐ ܥܠ ܦܠܓܐ ܕܠܝܠܐ، ܦܝܫܬܐ ܝܘܢ ܪܥܫܬܐ ܥܠ ܦܠܓܐ ܕܠܝܠܐ، ܩܡܘ ܚܘܒܘܟ ܡܚܡܬ ܠܝܠܐ، ܡܚܡܬ ܠܝܠܐ. ܬܚܡܘܢܐ ܪܒܐ ܒܘܬ ܕܐܢܝ ܝܘܡܢ̈ܐ، ܚܘܒܢ ܒܕܡܝܐ ܚܙܘܐ ܚܠܡܢ̈ܐ. ܩܝܘܕܐ ܕܣܦܘ̈ܬܢ ܓܘ ܡܢܫܘܓܝܬܢ، ܩܝܘܕܐ ܕܣܦܘ̈ܬܢ ܓܘ ܡܢܫܘܓܝܬܢ، ܡܠܝܐ ܡܚܠܝܘܬܐ ܐܢܐ ܓܘܝܬܢ، ܐܢܐ ܓܘܝܬܢ. ܒܨܪܚܐ ܒܚܘܒܐ، ܚܘܒܢ ܡܘܕܘܝܐ، ܚܫܢ ܠܕܗܘ ܐܚܪܢܐ ܬܪܘܢ ܡܕܘܝܐ. ܒܨܪܚܐ ܒܚܘܒܐ، ܚܘܒܢ ܡܘܕܘܝܐ، ܚܫܢ ܠܕܗܘ ܐܚܪܢܐ ܬܪܘܢ ܡܕܘܝܐ. ܦܝܫܬܐ ܝܘܢ ܪܥܫܬܐ ܥܠ ܦܠܓܐ ܕܠܝܠܐ، ܦܝܫܬܐ ܝܘܢ ܪܥܫܬܐ ܥܠ ܦܠܓܐ ܕܠܝܠܐ، ܩܡܘ ܚܘܒܘܟ ܡܚܡܬ ܠܝܠܐ، ܡܚܡܬ ܠܝܠܐ. ܒܬ ܦܪܩ ܚܫܟܐ ܙܪܩ ܙܪܝܪܐ، ܕܐܚܢܢ ܙܐ ܒܡܛܚ ܚܘܒܐ ܫܪܝܪܐ. ܒܬ ܦܪܩ ܚܫܟܐ ܙܪܩ ܙܪܝܪܐ، ܕܐܚܢܢ ܙܐ ܒܡܛܚ ܚܘܒܐ ܫܪܝܪܐ. ܚܝܬ ܡܝܩܪܬܐ ܗܠܢ. ܪܒܐ ܨܦܝܝ، ܪܒܐ. ܪܒܐ ܣܘܕܢܬܐ ܙܡܪܬܐ ܝܠܗ ܘܪܒܐ، ܪܒܐ ܣܘܕܢܐ ܩܪܐ ܐܝܬܠܘܟܘܢ، ܪܒܐ. ܘܒܝܕܥܝܐ ܕܚܕ ܦܬܚ ܕܐܟܝ ܝܠܗ. ܒܣܡܬܐ، ܒܣܡܬܐ.